ܐܢܐ ܡܠܟܘܢܓܝ ܐܕܡ، ܡܠܘܐܐ ܕܡܢܝܘܬܐ ܣܕܪܐ 11 ܝܘܠܦܢܝܐ. ܡܛܝܢ ܡܠܘܐܐ ܕܚܕ ܬܪܝ ܕܘܪ̈ܫܐ، ܗܘܢ ܡܪܐ ܡܕܟܪ. ܡܕܟܪ ܐܢ ܝܗܘܐ ܟܠ ܐܣܟܝܡܐ ܡܐܠܥܐ ܐܘ ܠܐ، ܘܫܡܗ ܐܣܟܝܡܐ ܐܢ ܝܗܘܐ ܡܐܠܥܐ. ܐܢ ܐܬ ܐܘ ܝܠܗ ܡܐܠܥܐ، ܣܒܒ ܟܠܗ ܐܠܥܐ ܕܝܝ ܝܠܗ ܩܛܥܐ ܬܪܝܨܐ. ܘܡܘ ܚܕ ܬܪܝ ܬܠܬܐ ܐܪܒܥܐ ܚܡܫܐ ܐܫܬܐ ܫܒܥܐ ܬܡܢܝܐ، ܝܠܗ ܥܣܝܪܝܐ، ܐܝܬܠܗ 10 ܐܠܥ̈ܐ. سؤال ܬܠܬܐ ܠܐ ܝܠܗ ܡܐܠܥܐ ܣܒܒ ܝܠܗ ܚܘܕܪܢܝܐ. ܐܪܒܥܐ ܝܠܗ ܪܒܝܥܝܐ ܣܒܒ ܝܠܗ ܐܪܒܥܐ ܐܠܥ̈ܐ. ܚܡܫܐ ܠܐ ܝܠܗ ܡܐܠܥܐ، ܠܐ ܝܠܗ ܡܐܠܥܐ ܣܒܒ ܚܕ ܐܠܥܐ ܕܝܝ ܝܠܗ ܚܘܕܪܢܝܐ. ܐܘ ܬܪܝ ܗܘܢ ܡܕܟܪ ܐܢ ܝܗܘܐ ܡܐܠܥܐ ܡܛܟܣܐ ܐܘ ܠܐ، ܘܐܢ ܝܗܘܐ ܟܘܣܬܢܝܐ ܐܘ ܢܩܪܢܐ. ܐܘ ܝܠܗ ܡܐܠܥܐ ܟܘܣܬܢܝܐ ܡܛܟܣܐ. ܐܘ ܝܠܗ ܩܛܪܐ ܒܪܝܐ، ܐܝܕܢ ܝܠܗ ܡܐܠܥܐ ܢܩܪܢܐ. ܐܘ ܝܠܗ ܩܛܪܐ ܓܘܝܐ ܣܒܒ ܝܠܗ ܡܐܠܥܐ ܩܛܪܐ ܓܘܝܐ. ܐܝܬܠܢ سؤال ܕܬܫܥܐ، ܡܫܟܚ ܡܫܘܚܬܐ ܕܟܠ ܙܘܝܬܐ ܓܘܝܬܐ ܓܘ ܚܡܝܫܐ ܒܪܩܘܒܠܝ̈ܐ. ܐܝܬܠܢ ܐܘܐ ܚܡܝܫܐ ܒܪܩܘܒܠܝ̈ܐ، ܡܐ ܡܫܘܚܬܐ ܕܟܠ ܙܘܝܬܐ، ܟܠ ܙܘܝܬܐ ܓܘ ܡܐܠܥܐ ܒܪܩܘܒܠܝܐ. ܩܢܘܢ ܕܝܢ ܡܘ ܝܠܗ؟ N ܒܨܪ ܬܪܝ ܒܘܬ 180. N ܡܢܝܢܐ ܕܐܠܥ̈ܐ. ܟܡܐ ܐܠܥ̈ܐ ܐܝܬܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. N ܕܝܢ ܚܡܫܐ ܒܨܪ ܬܪܝ ܒܘܬ 180، ܐܝܕܢ ܬܠܬܐ ܒܘܬ 180، 540. ܐܬܚ ܟܘܢܫܐ ܕܝܗܝ ܟܡܐ ܝܠܗ؟ ܟܘܢܫܐ ܕܟܠܝܗܝ ܐܪܒܥܐ Z، ܝܬܝܪ ܚܡܫܐ Z، ܬܠܬܐ Z، ܚܡܫܐ Z، ܬܠܬܐ Z، ܟܡܐ ܫܘܐ؟ 540. ܐܝܕܢ ܟܘܢܫܐ ܕܐܢܐ ܟܠܝܗܝ ܫܘܐ 540. ܟܘܢܫܐ ܝܠܗ 20 Z، ܐܝܕܢ ܫܘܐ 540. ܐܝܕܢ Z ܫܘܐ 27. ܐܬܚ ܐܝܐ Z ܡܦܘܠܛܢܐ، ܐܚܢܢ ܐܝܬܠܢ ܐܪܒܥܐ Z، ܚܡܫܐ Z، ܬܠܬܐ Z، B ܐܝܬܠܢ ܐܪܒܥܐ Z. B ܐܪܒܥܐ Z ܡܢܗ ܐܪܒܥܐ ܒܘܬ 27، 108. C ܫܘܐ E، C ܝܠܗ 75 Z، ܐܝܕܢ ܚܡܫܐ ܒܘܬ 27، 135. ܗܪ ܗܕܟ ܐܝܬܠܢ A ܘD، ܝܠܗ ܬܠܬܐ Z، ܬܠܬܐ ܒܘܬ 27، 81. ܦܘܠܛܢܐ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܗܘ ܛܟܣܐ. 10، ܫܘܐܠ ܕ10، ܡܫܟܚ ܟܠ ܡܫܘܚܬܐ ܓܘܝܬܐ ܓܘ ܡܐܠܥܐ ܬܪܥܣܝܪܝܐ. ܐܝܬܠܢ N ܒܨܪ ܬܪܝ ܒܘܬ 180، ܐܝܕܢ 10 ܒܨܪ ܬܪܝ ܒܘܬ 180. ܘܗܪ ܗܕܟ ܐܝܬܠܢ ܡܠܘܐܐ ܕܚܕ ܬܠܬܐ، ܦܘܚܡܐ ܡܚܪܝܐ. ܦܘܚܡܐ ܡܚܪܝܐ ܝܠܗ ܦܘܚܡܐ ܕܚܕ ܐܣܟܝܡܐ ܐܘ ܚܕ ܫܛܝܚܘܬܐ، ܕܐܟܝ ܕܐܟܝ ܠܗ ܦܘܚܡܐ ܡܚܪܝܐ. ܝܠܗ تعريف ܕܝܗ، ܫܢܝܬܐ ܡܚܪܝܬܐ ܡܫܚܠܦ ܡܫܘܚܬܐ ܕܐܣܟܝܡܐ ܡܚܪܝܐ ܥܡ ܢܛܪܘܬܐ ܥܠ ܫܪܝܪܘܬܐ. ܝܥܢܝ ܐܢ ܗܘܐ ܡܬܠܬܐ ܐܘ ܡܪܒܥܐ ܐܘ ܚܡܝܫܝܐ، ܫܬܝܬܝܐ، ܥܣܝܪܝܐ، ܒܣ ܦܐܫ ܒܘܫ ܓܘܪܐ ܒܘܫ ܙܥܘܪܐ، ܕܐܟܝ ܕܚܙܝܐ ܕܗܘ ܐܣܟܝܡܐ ܒܪܩܘܒܠܝܐ. ܛܘܦܣܐ ܩܕܡܝܐ، ܡܒܝܢ ܐܣܟܝܡܐ ܒܪܩܘܒܠܝܐ ܫܘܦܢ ܨܘܪܬܐ ܕܪܟܒܬܐ، ܐܝܬܠܢ ܐܝܐ ܨܘܪܬܐ ܝܠܗ ܡܒܝܘܢܐ. ܐܢܐ ܢܘܩܙ̈ܐ ܕܝܗܝ، ܬܠܬܐ ܒܨܦܪ، ܬܠܬܐ ܒܐܪܒܥܐ، ܨܦܪ ܐܪܒܥܐ، ܨܦܪ ܨܦܪ، ܘܡܐ ܬܠܬܐ ܥܠ ܬܪܝ. ܐܚܢܢ ܐܝܬܠܢ ܬܪܝ حالات ܦܘܚܡܐ ܡܚܪܝܐ، ܐܝܡܢ ܕܗܘܐ ܦܐܫ ܒܘܫ ܓܘܪܐ ܘܒܘܫ ܙܥܘܪܐ. ܐܝܡܢ K ܒܘܫ ܪܒܐ ܝܠܗ ܓܪܘܣܬܐ، ܘK ܒܘܫ ܙܥܘܪܬܐ ܝܠܗ ܡܙܥܪܬܐ. ܐܝܕܢ ܡܚܚ ܠܗ ܟܠܗ ܢܘܩܙ̈ܐ ܒܬܠܬܐ ܥܠ ܬܪܝ، ܬܠܬܐ ܥܠ ܬܪܝ، ܝܠܗ ܪܒ ܡܢ ܚܕ، ܐܝܕܢ ܝܠܗ ܓܪܘܣܬܐ. ܡܚ ܠܗ ܘܪܣܡ ܠܗ ܕܐܟܝ ܦܐܫ، ܦܐܫ ܒܘܫ ܓܘܪܐ. ܐܝܬܠܢ ܛܘܦܣܐ ܬܪܝ. ܘܡܐ ܡܫܟܚܬܐ ܫܘܦܢܐ ܕܐܣܟܝܡܐ، ܡܚܪܝܐ ܕܡܝܐ ܐܣܟܝܡܐ. ܗܝܘܐ. ܐܝܬܠܢ ܐܘ ܐܣܟܝܡܐ ܝܠܗ ܗܝܘܠܢ. A، ܣܝܦܪ 2، ܣܝܦܪ 4، 3.0 D. ܐܝܬܠܢ ܩܢܘܢ ܕܡܝܘܬܐ ܬܪܝ ܡܬܠܬ̈ܐ. ܐܝܬܠܢ O، مثلا ܐܝܬܠܢ O، A ܥܠ OD، OC ܫܘܐ OB. ܥܠ OD، ܐܝܐ D. ܟܡܐ ܐܝܬܠܢ OA، ܟܡܐ ܝܠܗ ܚܕܝܘܬܐ؟ ܬܪܝ ܚܕܝܘܬܐ. OA ܐܝܬܠܢ ܐܪܒܥܐ ܚܕܝܘܬܐ، ܐܝܐ ܝܠܗ X، ܐܝܐ ܐܚܪܬܐ ܝܠܗ Y. ܗܪ ܗܕܟ ܐܝܐ ܐܝܬܠܢ X، ܐܝܐ Y. ܟܡܐ ܐܝܬܠܢ، ܟܡܐ ܚܕܝܘܬܐ؟ ܬܠܬܐ. ܘܟܡܐ ܦܠܛܐ ܠܢ ܐܝܐ ܐܚܪܬܐ ܫܛܝܩܘܬܐ ܕܝܗ؟ ܟܡܐ ܝܠܗ؟ ܕܝܗ ܐܝܬܠܢ، ܕܐܟܝ ܦܠܛܚ ܠܗ O؟ OD، ܕܐܟܝ ܦܠܛܚ ܠܗ OD؟ ܡܨܥܝܐ ܒܝܬ ܣܘܦܐ. ܐܝܕܢ ܬܪܝ ܒܘܬ OD ܫܘܐ ܬܠܬܐ ܒܘܬ ܐܪܒܥܐ، ܦܠܚ ܬܪܝ ܦܠܛܐ ܠܢ ܐܫܬܐ. ܐܝܕܢ ܝܠܗ ܥܠ ܣܪܢܐ، ܥܠ ܣܪܢܐ ܕX، ܝܥܢܝ X ܕܝܢ ܝܠܗ ܐܫܬܐ، Y ܕܝܢ ܝܠܗ ܣܝܦܪ. ܐܝܕܢ ܢܘܩܙܬܐ D ܝܠܗ ܐܫܬܐ ܣܝܦܪ، X ܐܫܬܐ، Y ܣܝܦܪ. ܐܝܬܠܢ ܛܘܦܣܐ ܬܠܬܐ، ܘܠܗ ܗܝܘܠܢ ܐܢܐ ܢܘܩܙ̈ܐ، A ܚܕ ܒܚܡܫܐ، B ܓܠܘܙܐ ܚܕ ܒܬܠܬܐ، C ܬܠܬܐ ܒܐܪܒܥܐ، ܓܠܘܙܐ ܬܠܬܐ ܒܚܕ، ܚܡܫܐ ܒܬܠܬܐ. ܛܠܝܒܐ ܡܚܘܝ ܬܪܝ ܡܬܠܬ̈ܐ ܕܡܝܐ ܝܠܗ، ABC ܘADE. ܡܦܠܚܬ ܩܢܘܢ ܕܪܚܩܘܬܐ، ܩܢܘܢ ܕܪܚܩܘܬܐ ܕܝܢ ܡܘ ܝܠܗ؟ D ܫܘܐ ܥܩܪܐ X ܬܪܝ ܒܨܪ X ܚܕ ܡܪܒܥܬܐ ܝܬܪ Y ܬܪܝ ܒܨܪ Y ܚܕ ܟܠܗ ܡܪܒܥܬܐ. ܐܝܕܢ ܐܝܬܠܢ AB ܓܠܘܙܐ ܚܕ ܒܨܪ ܚܕ ܡܪܒܥܬܐ ܘܬܠܬܐ ܒܨܪ ܚܡܫܐ ܡܪܒܥܬܐ، ܟܡܐ ܦܝܫܐ؟ ܥܩܪܐ ܬܡܢܝܐ، ܬܪܝ ܥܩܪܐ ܬܪܝ. AD ܐܝܬܠܢ ܓܠܘܙܐ ܬܠܬܐ ܒܨܪ ܚܕ ܘܚܕ ܒܨܪ ܚܡܫܐ. ܦܠܛܐ ܥܩܪܐ 32، ܐܪܒܥܐ ܥܩܪܐ ܬܪܝ. AC ܬܠܬܐ ܒܨܪ ܚܕ ܘܐܪܒܥܐ ܒܨܪ ܚܡܫܐ، ܦܠܛܐ ܠܢ ܥܩܪܐ ܕܚܡܫܐ. ܘAE، ܗܪ ܗܕܟ ܐܝܬܠܢ ܦܚܡܘܬܐ ܕܕܡܝܐ، ܐܝܬܠܢ AB ܥܠ AD. ܫܘܐ AD ܥܠ AC. ܐܝܕܢ ܟܡܐ ܝܠܗ؟ ܬܪܝ ܥܩܪܐ ܬܪܝ ܥܠ ܐܪܒܥܐ ܥܩܪܐ ܬܪܝ، ܚܡܫܐ ܥܩܪܐ ܬܪܝ ܡܢ ܚܡܫܐ ܥܩܪܐ ܬܪܝ، ܥܩܪܐ ܬܪܝ ܡܢ ܥܩܪܐ ܬܪܝ، ܬܪܝ، ܚܕ ܩܐ ܬܪܝ، ܬܪܝ. ܐܝܕܢ ܚܕ ܥܠ ܬܪܝ، ܥܩܪܐ ܕܚܡܫܐ، ܚܕ ܥܩܪܐ ܕܚܡܫܐ ܕܐܙܠ ܦܝܫܐ ܚܕ ܥܠ ܬܪܝ. ܐܝܕܢ ܕܐܟܝ ܝܠܗ؟ ܐܢܐ ܬܪܝ ܡܬܠܬ̈ܐ ܕܡܝܐ. ܗܘ ܕܐܟܝ ܕܐܡܪܢ ܢܘܩܙܐ ܛܠܝܒܐ ܡܚܘܝܐ ܝܢܐ ܬܪܝ ܡܬܠܬ̈ܐ ܕܡܝܝܐ ܝܠܗ. ܒܪܫܡܚ ܠܗ ܢܘܩܙܐ، ܡܦܠܚܬܐ ܕܩܢܘܢ ܕܪܚܩܘܬܐ ܕܐܠܥܐ. ܢܘܩܙܬܐ ܩܕܡܝܬܐ 1 ܒ5، ܓܠܘܙܐ 1 ܒ3، ܒ 3 ܒ4، ܓܠܘܙܐ 3 ܒ1، 5 ܒ3، ܘܡܡܛܚ ܒܝܢܬܝܗܝ. ܫܩܠܚ ܥܩܪܐ ܕܝܗ ܩܢܘܢ ܕܪܚܩܘܬܐ، X A B، ܠܐܢ A B، ܓܠܘܙܐ 1 ܒܨܪ 1 ܡܪܒܥܬܐ، ܘ3 ܒܨܪ 5 ܡܪܒܥܬܐ، ܦܠܛܐ ܠܢ 2 ܥܩܪܐ 2. A D، ܪܚܩܘܬܐ ܡܢ A ܠD، ܓܠܘܙܐ 3 ܒܨܪ 1 ܘ1 ܒܨܪ 5. A C، ܩܢܘܢ ܕܪܚܩܘܬܐ ܕA C، 3 ܒܨܪ 1 ܘ4 ܒܨܪ 5، ܟܡ ܦܠܛܐ ܠܢ؟ ܥܩܪܐ ܕ5. AE، 5 ܒܨܪ 1 ܘ3 ܒܨܪ 5. ܐܝܕܢ ܒܚܡܘܬܐ ܒܝܢܬܝܗܝ AB ܥܠ AD ܫܘܐ AC ܥܠ AE. ܐܝܕܢ ܥܩܪܐ ܕ2 ܡܢ ܥܩܪܐ ܕ2، ܬܐ 2، 1 ܩܐ 2، 2. ܥܩܪܐ ܕ5 ܡܢ ܥܩܪܐ ܕ5، ܦܝܫܐ 1 ܥܠ 2. ܐܝܕܢ ܬܪܝ ܡܬܠܬ̈ܐ ܕܐܟܝ ܝܠܗ؟ ܝܠܗ ܕܡܝܝܐ. ܐܝܬܠܢ ܡܦܠܚܬܐ ܕܡܚܘܝܢܝܬܐ ܕܬܠܬܐ ܐܠܥ̈ܐ ܕܡܝܝܐ، ܡܬܠܬܐ ܬܠܬܢܝ ܐܠܥ̈ܐ ܫܘܝܐ ܒܬܠܬܐ ܐܠܥ̈ܐ. ܐܝܬܠܢ ܛܘܦܣܐ ܕ4، ܪܫܘܡ ܡܬܠܬܐ ABC، ܨܘܪܬܐ ܕܡܬܠܬܐ ܕABC ܒܓܪܘܣܬܐ ܕܦܚܡܘܬܐ. ܝܥܢܝ ܐܝܬܠܢ ܚܕ ܡܬܠܬܐ ABC، ܦܠܛܢ ABC ܦܬܚܐ ܕܝܗܝ. ܝܥܢܝ ܬܪܝ ܡܬܠܬ̈ܐ. ܩܕܡܝܐ ܡܥܦܦܚ ܟܠ ܢܘܩܙܬܐ. ܐܝܬܠܢ ܢܘܩܙܬܐ 2 3، ܡܥܦܦܚ ܠܗ ܒܘܬ ܟܡܐ؟ ܒܚܡܘܬܐ 2. ܦܠܛܢ 4 ܒ6. ܢܘܩܙܬܐ 2 ܐܝܬܠܢ 0 ܒ1، ܡܥܦܦܚ ܠܗ ܒ2، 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 ܦܠܛܢ 0 2. ܢܘܩܙܬܐ 3 ܗܪ ܗܕܟ ܡܥܦܦܚ ܠܗ ܒ2. ܐܬܚ ܪܫܡܚ ܠܗ ܐܢܐ ܬܪܝ ܡܬܠܬ̈ܐ. ܐܝܬܠܢ ܣܪܢܐ ܕX، ܣܪܢܐ ܕX، ܣܪܢܐ ܕY. ܢܘܩܙܐ ܕܝܢ ܐܝܬܠܢ 2 ܒ3، X 2 Y 3. ܢܘܩܙܬܐ ܐܚܪܬܐ ܐܝܬܠܢ 0 1 B. ܢܘܩܙܬܐ ܐܚܪܬܐ ܐܝܬܠܢ 3 ܒ0. ܡܡܛܚ ܒܝܢ ܕܐܢܐ ܬܠܬܐ، ܐܘܐ ܝܠܗ ܡܬܠܬܐ ܩܕܡܝܐ ܩܕܡ ܦܚܡܘܬܐ. ܒܬܪ ܦܚܡܘܬܐ ܐܝܬܠܢ ܢܘܩܙܬܐ ܕA، 4 ܒ6، X 4 Y 6. B ܐܝܬܠܢ 0 2. C ܦܬܚܐ ܐܝܬܠܢ 6 ܒ0. ܡܡܛܚ ܒܝܢܬܝܗܝ. ܐܢܐ ܦܠܛܐ ܬܪܝ ܡܬܠܬ̈ܐ. ܐܝܕܢ ܡܢ ܕܐܢܐ ܬܪܝ ܡܬܠܬ̈ܐ ܡܫܪܪܚ ܐܝܬ ܕܡܝܘܬܐ ܕܐܢܐ ܬܪܝ ܡܬܠܬ̈ܐ. ܐܝܬܠܢ ܡܦܠܚܚ ܩܢܘܢ ܕܪܚܩܘܬܐ ܠܚܫܒܢܬܐ ܕܝܘܪܟܐ ܕܐܠܥܐ. ܐܝܬܠܢ AB ܒܪܫ AB ܦܬܚܐ، ܘAC ܒܪܫ AC ܦܬܚܐ، ܘBC ܒܪܫ BC ܦܬܚܐ. AB ܐܝܬܠܢ ܩܢܘܢ ܕܪܚܩܘܬܐ، ܪܚܩܘܬܐ ܡܢ A ܠB. ܐܝܬܠܢ 0 ܒܨܪ 2 ܘ3 ܒܨܪ 1 ܡܪܒܥܬܐ. ܟܠ ܢܘܩܙܬܐ ܫܩܠܚ ܩܕܡܝܐ، ܝܠܗ ܩܢܘܢ ܕܪܚܩܘܬܐ. ܐܝܬܠܢ BC ܗܪ ܗܕܟ، BC، C ܒܬܪ ܬܠܬܐ ܘC ܒܬܪ ܚܕ، ܦܠܛܐ ܥܩܪܐ ܕ10. ܗܪ ܗܕܟ ܐܝܬܠܢ AC، ܡܦܠܛܚ ܪܚܩܘܬܐ ܡܢ ܢܘܩܙܬܐ ܕA ܢܘܩܙܬܐ ܕC. AB ܦܬܚܐ، ܕܐܬܚ ܡܢ A ܠB. ܗܪ ܗܕܟ ܐܝܬܠܢ B، ܡܢ ܢܘܩܙܬܐ ܕB ܠC. ܐܫܬܐ ܒܨܪ C ܒܬܪ، ܘC ܒܬܪ ܒܨܪ ܬܪܝ ܡܪܒܥܬܐ. ܦܠܛܐ ܠܢ ܬܪܝ ܥܩܪܐ ܕ10. ܗܪ ܗܕܟ AC. ܦܠܛ ܠܢ ܟܠܝܗܝ ܪܚܩܘܝܬ̈ܐ ܒܝܢ ܢܘܩܙ̈ܐ ܬܪܘܝ ܡܬܠܬ̈ܐ، ܐܝܕܢ ܩܢܘܢ ܕܪܚܩܘܬܐ، AB ܒܪܫ AC، BC ܒܪܫ BC ܦܬܚܐ، AC ܒܪܫ AC ܦܬܚܐ. ܥܩܪܐ ܕܬܪܝ، ܕܐܙܠ ܡܢ ܥܩܪܐ ܕܬܪܝ، ܩܐ ܬܪܝ ܚܕ، ܩܐ ܬܪܝ ܬܪܝ. ܗܪ ܗܕܟ ܐܝܬܠܢ ܥܩܪܐ ܕ10، ܡܢ ܥܩܪܐ ܕ10، ܥܩܪܐ ܕ10، ܡܢ ܥܩܪܐ ܕ10. ܐܝܕܢ ܟܠܗ ܝܠܗ ܫܘܝ ܟܕ ܐܢܐ ܬܪܝ ܡܬܠܬ̈ܐ ܕܡܝܝܐ ܝܠܗ، ABC، A ܦܬܚܐ، B ܦܬܚܐ، C ܦܬܚܐ، ܝܠܗ ܬܪܝ ܡܬܠܬ̈ܐ ܕܡܝܝܐ. ܐܝܬܠܢ ܕܘܪܫܐ ܕܚܕ ܬܠܬܐ ܘܐܡܪ ܠܢ ܫܘܐܠܐ ܩܕܡܝܐ، ܐܝܬܠܢ ܐܘ ܐܣܟܝܡܐ ܡܚܪܝܐ، ܡܚܪܝܐ ܘܐܡܪ ܒܚܡܘܬܐ ܟܡܐ؟ ܒܚܡܘܬܐ ܬܪܝ، ܝܥܢܝ ܫܩܠ ܐܢܐ ܢܘܩܙܬܐ C ܒܬܪ C ܒܬܪ، C ܒܬܪ ܬܪܝ، ܬܪܝ ܒܐܪܒܥܐ، ܐܝܬܠܢ ܬܠܬܐ ܒܐܪܒܥܐ، ܐܪܒܥܐ ܒܐܪܒܥܐ، ܘܐܝܬܠܢ C ܒܬܪ، ܐܪܒܥܐ ܒC ܒܬܪ. ܫܩܠܚ ܟܠܗ ܡܐܟܠܐ ܒܝܬ ܒܚܡܘܬܐ، ܦܠܛܐ ܠܢ ܪܘܫܡܐ ܒܚܡܘܬܐ ܓܪܘܣܬܐ ܬܪܝ. ܗܪ ܗܕܟ ܐܝܬܠܢ ܣܘܐܠ ܬܠܬܐ ܬܪܝ ܡܬܠܬ̈ܐ، A O B ܘC O D ܕܡܝܝܐ ܝܠܗ، ܡܦܠܚ ܩܢܘܢ ܕܡܝܘܬܐ ܬܪܝ ܡܬܠܬ̈ܐ ܘܡܦܠܛܚ ܫܘܝܘܬܐ ܕC. ܦܠܛܐ ܠܢ C ܒܬܪ ܫܘܝܘܬܐ. ܐܟܐ ܐܝܬܠܢ ܣܘܐܠ ܐܚܪܢܐ، ROS ܘPOQ ܝܠܗ ܬܪܝ ܡܬܠܬ̈ܐ، ܐܟܐ ܫܘܝܘܬܐ ܕܝܢ ܟܡܐ ܒܬ ܗܘܝܐ؟ ܫܘܝܘܬܐ ܕY ܓܠܘܣܬܐ. ܐܟܐ ܦܠܛܐ ܠܢ ܣܝܘܡܬܐ، ܐܟܐ ܐܝܬܠܢ ܓܠܘܣܬܐ. ܐܝܬܠܢ ܚܕ ܐܪܒܥܐ ܡܨܘܒܢܝܬ̈ܐ. ܡܨܘܒܢܐ ܡܘ ܝܠܗ؟ ܩܛܥܐ ܬܪܝܨܐ، ܫܡܗܬܐ ܕܡܨܘܒܢܐ ܝܠܗ ܚܕ ܩܛܥܐ ܬܪܝܨܐ ܕܡܡܛܐ ܒܝܢܝܗܝ، ܘܚܒܝܫܬܐ ܕܝܗ ܡܐ ܝܠܗ؟ ܢܘܩܙܬܐ، ܢܘܩܙܬܐ ܕܫܘܪܝܐ ܘܢܘܩܙܬܐ ܕܫܘܠܡܐ. ܐܝܬܠܢ ܕܐܟ سهم. ܚܒܝܫܬܐ ܕܝܗ ܡܘ ܝܠܗ؟ ܐܝܬܠܢ X، Y. ܐܝܬܠܢ ܚܒܝܫܬܐ ܕܝܗ ܝܠܗ X، Y. ܐܝܬܠܢ ܕܐܟ ܕܗܘ ܪܘܫܡܐ ܒܪܩܘܒܠܝܐ ܕܐܟܝ ܝܠܗ ܡܒܝܘܢܐ. ܐܝܬܠܢ ܐܘܐ ܝܠܗ ܡܨܘܒܢܐ. ܐܝܬܠܢ ܡܘ ܝܠܗ ܚܒܝܫܬܐ ܕܝܗ؟ X، Y. ܟܡܐ ܚܕܝܘܬ̈ܐ ܚܝܫܐ؟ ܬܪܝ. ܝܥܢܝ ܐܝܐ ܚܕ، ܐܝܐ ܬܪܝ. ܐܟܐ ܟܡܐ ܚܒܝܫܬ̈ܐ ܐܝܬܠܗ؟ ܚܕ، ܬܪܝ، ܬܠܬܐ. ܬܠܬܐ ܚܒܝܫܬ̈ܐ. ܘܪܡܙܐ ܕܝܗ ܕܐܟܝ ܝܠܗ ܡܨܘܒܢܐ؟ ܐܝܬܠܢ ܗܕܟܐ ܝܠܗ ܒܐܝܐ ܨܘܪܬܐ، ܩܫܝܬܐ ܕܝܗ ܝܠܗ ܗܕܟܐ ܒܐܝܐ ܨܘܪܬܐ، ܠܐ ܝܠܗ ܗܕܟܐ. ܝܠܗ ܒܐܝܐ ܨܘܪܬܐ، ܡܚܪܒ ܘܙܥܘܪܐ. ܐܝܬܠܢ ܛܘܦܣܐ ܩܕܡܝܐ، ܟܬܘܒ ܡܨܘܒܢܐ ܒܚܒܝܫܬ̈ܐ. ܐܠܦ ܡܨܘܒܢܐ E، F. E، F. دائما ܐܚܢܝ ܩܡ ܡܘ ܟܬܒܚ؟ ܩܡ ܟܬܒܚ X بعدين Y. ܐܬܚ ܡܘ ܚܒܫܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܕܢ X ܝܠܗ ܐܪܒܥܐ، Y ܐܝܟܐ ܝܠܗ؟ ܠܐܠܬܚ. ܐܝܕܢ ܚܕ، ܬܪܝ، ܬܠܬܐ. ܐܝܕܢ ܡܢ ܬܘܝܕ ܠܐܠܬܚ، ܕܐܟܝ ܝܠܗ ܓܠܘܣܬܐ. ܐܦ X ܐܢ ܐܙܠܐ ܗܕܟܐ سهم ܕܝܢ، X، X ܓܠܘܙܐ. ܘܐܢ ܗܘܝܐ Y ܠܐܠܬܚ، سهم ܕܝܢ ܠܐܠܬܚ، Y ܓܠܘܣܬܐ. ܐܝܬܠܢ ܡܨܘܒܢܐ PQ، ܟܕ P ܗܘܠܝ ܠܢ ܫܒܥܐ ܒܓܠܘܙܐ ܚܡܫܐ ܘܬܠܬܐ ܒܐܪܒܥܐ. ܗܘܠ ܡܪ ܠܢ ܕܐܟܝ ܦܠܛܚ ܠܗ ܡܨܘܒܢܐ ܡܟ ܩܢܘܢ ܕܪܚܩܘܬܐ، X ܬܪܝ ܒܨܪ X ܚܕ، Y ܬܪܝ ܒܨܪ Y ܚܕ. ܐܝܬܠܢ ܐܪܒܥܐ ܒܨܪ ܫܒܥܐ، ܘܦܪܝܙܐ ܬܠܬܐ ܒܨܪ ܓܠܘܙܐ ܚܡܫܐ. ܐܝܕܢ ܬܠܬܐ، ܬܠܬܐ ܓܠܘܙܐ ܬܠܬܐ ܬܡܢܝܐ. ܝܠܗ ܡܨܘܒܢܐ ܕܝܢ ܝܠܗ ܓܠܘܙܐ ܬܠܬܐ ܬܡܢܝܐ. ܐܢ ܬܐܙܠ ܠܬܚܬ، ܠܣܡܠܐ ܓܠܘܙܐ ܬܠܬܐ ܘܠܥܠ ܬܡܢܝܐ. ܐܝܬܠܢ ܝܘܪܟܐ، ܕܐܟܝ ܡܚܫܒܝܚ ܠܗ ܝܘܪܟܐ؟ ܝܘܪܟܐ ܕܡܨܘܒܢܐ ܡܢ ܫܘܪܝܐ ܕܢܘܩܙܬܐ ܠܫܘܠܡܐ، ܒܝܢ ܢܘܩܙܬܐ ܕܫܘܪܝܐ ܘܢܘܩܙܬܐ ܕܫܘܠܡܐ. ܘܫܠܡܐ ܕܝܗ، ܝܥܢܝ ܠܝܬܠܢ ܓܠܘܣܬܐ، ܝܠܗ ܝܘܪܟܐ، ܠܝܬܠܢ ܓܠܘܣܬܐ. ܛܘܦܣܐ ܬܪܝ، ܘܡܪ ܫܡ ܡܨܘܒܢܐ ܐܪܒܥܐ ܒܓܠܘܙܐ ܬܪܝ ܓܘ ܫܘܝܐ ܕܫܘܦܢ̈ܐ ܘܚܫܒܘܢ ܝܘܪܟܐ ܕܩܪܒܢ ܦܘܢܝܐ ܕ10. ܐܢ ܐܬܚ ܪܣܡܚ ܠܗ ܐܪܒܥܐ ܒܓܠܘܙܐ ܬܪܝ. ܐܪܒܥܐ ܝܢ ܬܐܙܠ ܝܡܝܢܐ، ܓܠܘܙܐ ܬܪܝ ܨܠ ܬܚܬ. ܓܠܘܙܐ ܐܪܒܥܐ، ܐܪܒܥܐ، ܐܝܐ ܐܪܒܥܐ. ܓܠܘܙܐ ܬܪܝ، ܨܠܚ ܓܠܘܙܐ ܬܪܝ. ܐܝܕܢ ܐܘܐ ܝܠܗ ܡܨܘܒܢܐ ܕܝܢ ܕܐܟܝ ܕܝܠܗ ܡܒܝܘܢܐ ܓܘ ܪܫܡܐ. بعدين ܡܐ ܚܫܒܢ ܝܘܪܟܐ. ܝܘܪܟܐ ܐܝ ܢܘܩܙܬܐ ܕܫܘܪܝܐ، ܢܘܩܙܬܐ ܕܫܘܠܡܐ. ܐܚܢܝ ܢܘܩܙܬܐ ܕܫܘܪܝܐ ܫܩܝܠܐ 0 0. ܓܘ 0 0 ܫܘܝܐ ܕܫܘܦܢ̈ܐ، ܢܘܩܙܬܐ ܐܚܪܬܐ ܐܪܒܥܐ ܒܓܠܘܙܐ ܬܪܝ. ܩܢܘܢ ܕܪܚܩܘܬܐ ܝܘܪܟܐ ܕܝܗ ܡܘ ܝܠܗ؟ ܐܪܒܥܐ ܒܨܪ 0 ܘܓܠܘܙܐ ܬܪܝ ܒܨܪ 0. ܟܡܐ ܦܠܛܐ ܠܢ؟ ܥܩܪܐ ܕ20. ܐܝܕܢ ܝܘܪܟܐ ܕܝܗ ܝܠܗ 4.5. 4.5. ܐܝܐ ܐܝܬܠܢ ܝܘܪܟܐ، ܫܩܠܢ ܡܨܘܒܢܐ ܘܝܘܪܟܐ، ܕܝܗ ܐܝܬܠܢ ܨܘܒܐ. ܨܘܒܐ ܝܠܗ، ܨܘܒܐ ܡܘ ܝܠܗ؟ ܝܠܗ ܙܘܝܬܐ ܕܡܬܪܨ ܠܗ ܥܡ ܬܪܝܨܐ ܐܘܦܩܝܐ، ܝܥܢܝ ܬܪܝܨܐ X. ܨܘܒܐ ܝܠܗ ܕܡܬܪܨ ܠܗ ܥܡ ܬܪܝܨܐ ܐܘܦܩܝܐ ܘܦܝܫܐ ܟܪܝܬܐ ܙܘܒ ܗܦܟܐ ܕܩܛܒܐ ܕܫܥܬܐ، ܗܦܟܐ ܕܙܘܥܐ ܕܩܛܒܐ ܕܫܥܬܐ. ܝܥܢܝ ܦܝܫܐ ܟܠܬܐ ܒܗܦܟܐ ܕܩܛܒܐ ܕܫܥܬܐ، ܝܥܢܝ ܗܕܟܐ ܒܘܣܘ. ܡܫܪܝܐ ܡܢ ܡܢܬܐ، ܣܝܘܡܐ ܡܢ ܣܪܢܐ ܩܕܡܝܐ. ܐܝܬܠܢ ܛܘܦܣܐ ܬܠܬܐ، ܛܦܣܐ ܡܨܘܒܢܐ ܬܪܝ ܒܚܡܫܐ. ܐܝܬܠܢ ܬܪܝ، X ܬܪܝ، Y ܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܪܫܘܡ ܓܘ ܫܘܝܐ ܕܫܘܦܢ̈ܐ ܘܡܫܟܚ ܨܘܒܐ ܡܩܘܪܒܢ ܠܩܘܪܒܐ ܕܕܪܓܐ. ܛܦܣܐ ܡܨܘܒܢܐ ܘܨܘܒܐ ܕܦܘܩܐ ܕܣܘܪܗܒܐ. ܐܝܕܢ ܐܝܐ ܐܝܬܠܢ، ܐܝܐ ܙܘܝܬܐ ܕܝܗ ܟܡܐ ܒܬ ܗܘܝܐ؟ ܐܝܬܠܢ ܐܝܐ ܚܡܫܐ، ܐܝܐ ܬܪܝ. ܐܝܐ ܙܘܝܬܐ ܕܐܟܝ ܡܦܠܛܚ ܠܗ؟ ܙܘܝܬܐ ܕܐܘܐ ܡܨܘܒܢܐ. ܐܝܕܢ ܐܝܬܠܢ ܬܪܝ ܒܚܡܫܐ ܒܪܩܘܒܠܝܐ ܘܫܒܒܐ. ܡܘ ܐܝܬܠܢ؟ tan. tan ܒܪܩܘܒܠܝܐ ܕܝܗ ܝܠܗ ܚܡܫܐ ܒܪܫ ܬܪܝ. ܐܝܕܢ ܕܡܐ ܡܚܐ ܡܦܠܛܚ ܦܚܡܐ ܕܡܬܠܬܐ، sine ܘcosine ܘtan. ܐܝܬܠܢ ܒܪܩܘܒܠܝܐ ܒܪܫ ܫܒܒܐ، ܐܝܬܠܢ ܒܪܩܘܒܠܝܐ ܫܒܒܐ، ܝܬܪܐ ܠܝܬܠܢ ܟܡܠܐ. ܐܝܕܢ ܒܪܩܘܒܠܝܐ ܒܪ ܫܒܒܐ ܝܠܗ 5 ܥܠ 2. ܟܡ ܦܠܛܐ ܠܢ؟ 5 ܥܠ 2. ܦܠܛܚ ܓܓܠܐ ܕܝܗ، ܩܠܝܒܐ ܕܝܗ ܡܘ ܦܝܫܐ ܠܢ؟ ܙܘܝܬܐ ܩܘܪܒܐܝܬ 60 ܕܪܓܐ. ܙܘܝܬܐ 60 ܕܪܓܐ. ܐܝܕܢ tan A 5 ܥܠ 2، ܡܐ ܗܩ tan ܩܠܝܒܐ ܕ5 ܥܠ 2 ܦܠܛܐ ܠܢ 60 ܕܪܓܐ. ܐܝܬܠܢ ܐܝܡܢ ܗܘܝ ܬܪܝ ܬܪܝ ܡܨܘܒܢ̈ܐ ܡܚܕܕܐ. ܬܪܝ ܬܪܝ ܡܨܘܒܢ̈ܐ. ܝܡܪܚ ܠܗ ܐܝܡܢ ܕܗܘܝ ܫܘܝܐ ܘܣܘܗܝܐ. ܫܘܝܐ ܡܘܠܐ؟ ܐܝܡܢ ܗܘܐ ܠܗ ܝܘܪܟܐ ܒܝܬܐ ܘܨܘܒܐ ܒܝܬܐ. ܕܐܟܝ ܕܝܠܗ ܡܒܝܘܢܐ، ܐܝܬܠܗ ܝܘܪܟܐ ܒܝܬܐ ܘܨܘܒܐ ܒܝܬܐ. ܣܘܗܝܐ ܡܘܠܐ؟ ܗܘܝ ܚܠܝܦ ܒܝܘܪܟܐ، ܒܣ ܕܐܟܝ ܗܘܝ؟ ܒܪܩܘܒܠܝܐ ܕܚܕܕܐ. ܡܚܕܢܐ ܚܠܝܦ ܒܝܘܪܟܐ ܘܚܠܝܦ ܒܝܘܪܟܐ ܘܚܠܝܦ ܨܘܒܐ. ܐܝܬܠܢ ܛܘܦܣܐ ܕܐܪܒܥܐ ܡܪܐ ܦܪܘܫ ܓܘ ܪܘܫܡܐ ܒܪܩܘܒܠܝܐ. ܐܢܐ ܬܪܝ ܝܠܗ ܣܘܗܝܐ. ܡܨܚ ܐܡܪܚ ܫܘܝܐ، ܡܐܟ ملاحظة، ܫܘܝܐ ܝܠܗ ܣܘܗܝܐ، ܣܘܗܝܐ ܠܐ ܝܠܗ ܫܘܝܐ. ܐܝܬܠܢ ܦܠܛܐ، ܘܡܪܢ ܦܠܛܐ ܡܘܠܐ؟ ܬܪܝ ܬܪ̈ܝܨܐ ܡܨܘܒܢ̈ܐ ܡܛܦܨܢܬܐ ܕܟܘܢܫܝ، ܝܥܢܝ ܬܪܝ ܬܪ̈ܝܨܐ، ܬܪܝ ܡܨܘܒܢ̈ܐ ܡܦܠܛܐ ܟܘܢܫܐ ܕܝܗ ܦܠܛܐ. ܐܝܬܠܢ ܕܘܪܫܐ، ܘܡܐ ܟܬܘ ܟܠ ܡܨܘܒܢ̈ܐ ܚܒܝܫܬ̈ܐ. A، C. A ܚܕ ܒܬܪܝ، ܐܫܬܐ ܒܚܡܫܐ. ܡܘܕܝ ܐܡܪܚ؟ ܚܕ ܒܨܪ ܐܫܬܐ ܘܬܪܝ ܒܨܪ ܚܡܫܐ. ܡܨܘܒܢܐ ܢܘܩܙܐ ܕܫܘܪܝܐ، ܓܠܘܙܐ ܐܪܒܥܐ ܒܚܡܫܐ، ܘܢܘܩܙܬܐ ܕܫܘܠܡܐ ܐܪܒܥܐ ܒܓܠܘܙܐ ܬܠܬܐ، ܡܬܚ ܠܗ ܓܘ ܫܘܝܐ ܫܘܦܢ̈ܐ ܘܡܡܛܚ ܒܝܢܬܝܗܝ. ܐܝܬܠܢ ܡܨܘܒܢܐ PQ ܒܪܩܘܒܠܝܐ. ܐܝܬܠܢ X ܟܡܠܐ ܬܪܝ ܚܕܝܘܬ̈ܐ، Y ܟܡܠܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝܕܢ ܬܪܝ ܒܚܡܫܐ، ܬܪܘܝ ܣܝܘܡܐ. ܬܪܘܝ ܣܝܘܡܐ. ܪܫܘܡ ܟܠ ܡܨܘܒܢܐ ܓܘ ܫܘܝܐ ܕܫܘܦܢ̈ܐ ܘܡܫܟܚ ܝܘܪܟܐ ܡܩܘܪܒܢܐ ܩܘܪܒܐ ܕ10. ܐܝܬܠܢ ܚܕ، ܐܪܒܥܐ. ܐܝܬܠܢ X ܚܕ ܒܐܪܒܥܐ ܐܝܟܐ؟ ܓܘ ܫܘܝܐ ܕܫܘܦܢ̈ܐ. ܗܪ ܗܕܟ ܓܠܘܙܐ ܬܠܬܐ ܒܬܪܝ. ܡܫܟܚܚ ܫܘܝܘܬܐ ܕܝܗ، ܓܠܘܙܐ ܚܕ، ܓܠܘܙܐ ܚܕ، ܬܪܝ، ܓܠܘܙܐ ܬܠܬܐ ܒܓܠܘܙܐ ܬܪܝ، ܘܚܡܫܐ ܒܓܠܘܙܐ ܬܠܬܐ. ܐܝܬܠܢ ܕܪܣܐ ܕܐܬܐ، ܫܩܠܚ ܫܛܝܩܘܬܐ ܕܚܘܕܪܐ ܡܥܠ ܛܟܣܐ ܚܕ ܚܡܫܐ.